Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayambhadantā. Dhammassavanakālo ayambhadantā. တဲ့လွဉ်လွဉ်လဲဗွေ လွဉ်လဲစဝ်း ဟံးတနီꩻယိုငါခါ သံသီလို အာတတူ သံသီကို မူမူသံခို ကျောင်ꩻကံတန်သောမိသွင် သံကျလာသွင်နာဒါန သံကျလာသွင်ဖကုသိုလ် သံသီကို အထုံးတမ်း ဒါနထုံးတမ်း ဝေဒါနဒါနီ ဖရောင်း လွဉ်ဝေ လွဉ်စဝ်းယောငါခါ အထင်ခါတဲ့ခော နဒီနော်တဲ့လီ ခင်ခါတဲ့ခော လွဉ်မန်သောလွဉ်သွင် စဝ်းလာမိသံကျိုး တလဘဝဓမ္မ ဣဇကသံသံ ဓမ္မန္တရာတော ဧကုသောဖေနိနာ ယောကျဖေနိနာत्वा သရုသသမောတာ အလိုတာတလိုကျော် ကံကတံလိုလိုဗျာမ တိကျဓမ္မဒေဝ ရောတနံ ဘုရပဒနိသံတိကျောင် ဘုရပဒနိသံတိကံ ခင်းကကအောဝ်အလုံးလိုလို ဘုရမုတစုကကအောဝ် လွဉ်ပန်းဝေလွဉ်တိုက်စဝ်း လွဉ်ပန်းမောယမခါ ကဝံမောယမသွင် ဘုံနံတိမုံမောင် ဘုရခေါင်ကကအောဝ်အလုံးလိုလို နိသံတိကမောင်ကံတနုကို ဒါနယောလနိနိ နမတိဝိတိကလံထုတံခါ မိစ္ဆာထုတံယော သာဓု ရမယနော ယောယောမခါ ကာကာလာလာမမ တလာမမနနော ဝိတိဩရ သာဓု သာဓု သာဓု။ သံတိ သံသောသာဓု ဩကာသအကျိုးကနေဩ ဗုဒ္ဓံ ပူဇေမိ ဗုဒ္ဓံ စိတ္တနိဗ္ဗာန် ထိတိငါသာနိ ဝေဖရာယော ပူဇေမိ သံတိရူသေ ခေါ်ဝဲပူဇော်။ ဓမ္မံ ပူဇေမိ ဓမ္မံ ဝေမျတ်ဖရာ ကောကျာရာ သရတော်မြတ်ယော ပူဇေမိ သံတိရူသေ ခေါ်ဝဲပူဇော်။ သံဃံ ပူဇေမိ သံဃံ ဖရာသပေ ကဟဲဖန်သံဃာ ဝေသံဃာတော်တိယောလဲ့ ပူဇေမိ သံတိရူသေ ခေါ်ဝဲပူဇော်။ ဩကာသ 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 ကာယကံ ဝစီကံ မနောကံ ကံတံ သွံပါ သဗ္ဗ ဝီခွင်ꩻ တလဲင်ႏနီလဲင်ႏ သွံလဲင်ႏထွူတဲင် ကံသောရိုသေꩻ သေင်ႏနီဘုရာꩻ တရာꩻသံဃာႏ ရတနာမျတ်သွံဆူꩻ ဝုဲင်ꩻလူꩻသွူဩ။ မဟာစနေ အကျောင်ꩻပြုနေသော အဘိဓမ္မာအခါတော် မွူးနီꩻ မွူးနီꩻချို မွူးနီꩻမျတ် နဝ်ꩻမꩻပါသော သွင်အလိုꩻတရားကား အစွိုးစွိုးအမျိုꩻမျိုꩻ အဒါႏဒါႏဖုံႏ အီႏနေနာထူႏလွေꩻအကျိုꩻကောင်းနဝ်ꩻမꩻ ဟန်ႏသနီꩻ တနားလွေꩻ မွူးနီꩻချို မွူးနီꩻမျတ် လာနက္ခတ်ဟဝ်အခိန်ႏခါ အယပ်ꩻတွင်ꩻ ကောကထွာလင်ဒါႏ ကျောင်ꩻတကာႏ ခွန်မူႏခွန်နင်ꩻ စွုမ်ႏဖြီꩻဖြီꩻ စွုမ်ႏဖြာꩻဖြာꩻ နေတောင်ꩻကောင်းဟောမ်ယောင်ꩻ နေတောင်ꩻဟူပေါင်းကပ် လောကကိုအမျတ် သုကထွာဒါႏ ဘုရာꩻရတနာတရာꩻ ရတနာ သံဃာရတနာ ရတနာမျတ်ယိုသွံပါꩻ တကာႏကို အတံကတုံ ရတနာမျတ်ယိုသွံ စူတကာႏမနင်ꩻ မူအတံကဝီꩻ စွုမ်ႏဒုံဆီလီ မတ်ပိုမောင်မရုံႏကျူခုံ ကဝဲကရိုးသီးထံဗာႏဒါႏ တဲကဲစ ဂါရဝကုသိုလ်ကံ စေတနာနဝ်ꩻ မနီတကာႏ ခွန်မူႏခွန်နင်ꩻသီး နေတောင်ꩻမဝဲဘုရာꩻ ဩကာသ သာသာယောယော ကရလိုꩻထံဗာႏ ဝစီကံကုသိုလ်စေတနာ နေတောင်ꩻစွုမ်ႏအစီ စွုမ်ႏမီးအဘဲ ကထုံႏကျံ ကကျိုးရောင်ကလန်လွန်လဲသွူ ဒါႏလွန်ထပ်ဖုံႏစာပစ္စည်းဖုံႏယိုနဝ်ꩻ ထလောကမူအံကိုက်သွူသဖြာ နေတောင်ꩻစေတနာသထာဘွားဘွား အွဉ်သငါတဲင် ကလူကတန်ထံဗာႏ ဒါနကုသိုလ်ကံ စေတနာ ကချောက်တေဗာႏ သီလကုသိုလ်ကံ စေတနာ ကပွားများဗာႏ ဘာဝနာကုသိုလ်ကံ စေတနာ ဟန်ႏသနီꩻ မွူးနီꩻချို မွူးနီꩻမျတ်အကို ကောကထွာဒါႏ နီတကာႏ ခွန်မူႏခွန်နင်ꩻ စွုမ်ႏဖြီꩻဖြီꩻ စွုမ်ႏဖြာꩻဖြာꩻ ကမာꩻဗာႏ ဘုရာꩻဝေယျာဝစ္စ ကမာꩻဗာႏ တရာꩻဝေယျာဝစ္စ ကမာꩻဗာႏ သံဃာဝေယျာဝစ္စ ကရိုꩻဒါႏဝေယျာဝစ္စ ကုသိုလ်ကံ စေတနာ ဇာတ်ကျော်ညာကုသိုလ်ကံ စေတနာ အပွန်းအဖို့ အာလုံးလုံးလုံးနဲ့ ဟန်ႏသနီꩻတန်ယိုနဝ်ꩻ နီတကာႏ ခွန်မူႏခွန်နင်ꩻသီး ဟဝ်ဟဝ်ဒါဒါ အာရောင်အာရ တွိုႏတွိုႏသာသာ ခုံခုံတန်တန် ထူႏလွေꩻမာꩻလွေꩻ ကျိုးလိုလွေꩻဗာႏလဲသွူတဲင်ခါ ကွပ်ပွိုးမာꩻဗာႏ ကုသိုလ်ပါရမီ ထူႏပါရမီမျတ်နယ် ဟန်ႏသနီꩻယိုတဲင်ခါ နီတကာႏ ခွန်မူႏသီး နမ်းလောကီ ကာယကံမြောက်လဲ့ ယံကရီး ဝစီကံမြောက်လဲ့ ယံကခေါ် မနောကံမြောက်လဲ့ ယံကကံ ချံတလျံလျာသွူတဲင်ခါ နီတကာႏ မူႏခိုသီး စွုမ်ႏဖြီꩻဖြီꩻ စွုမ်ႏဖြာꩻဖြာꩻ ဝတ်မင်းအောင်လဲ့ ယံကထန် ရန်မြောက်လဲ့ ယံကလီ အကိုင်မျိုးနွမ်း သောထီ အညံမျိုးစီသောမေး ဖေးစေဥစ္စာလိုရာမတ အမမခံဆံရဲမသေ ဖေးလူမယော ဝါအမလိုသုခကျမ်းသာ ယံဖေးခံစာ ကျမ်းစာဗာႏလျာသောတသီ သေစုံနေနေ စုံလာလာသွူတဲင်ခါ ပါရိယတ္တိပฏิပတ်တိ ပဋိဝေဓ ကရိုꩻဒါႏ သာသနာယိုသွံပါꩻ ကောင်းတင်ခံ ကောင်းဆောင်ရလွေꩻဒါႏ ပီသံဃာသီးယိုအတွက် နီဒျာသောတောမ သံဃာကျောင်ꩻ အသီးပစ္စည်းလစ်ပြီးတဲင် ယံဖေးကချီမြောက် ယံဖေးကထောက်ပံ့နံဒျာသော ပစ္စယနုခါဒျာကား ဘုရာꩻဒျာကား စဲ့အမန် စွုမ်ႏဖြီꩻဖြီꩻ စွုမ်ႏဖြာꩻဖြာꩻ ထင်သွူတဲင်ခါ ခလပါရမီကဝေ ခလပါရမီကဖြာꩻသွူအခါလီ အတော်တွင် နီတကာႏ ခွန်မူႏခွန်နင်ꩻသီး မင်းစဲင်ထွာလို မင်းစဲင်ကျိုး မနုဿကရိုꩻဖေးတနဝ်ꩻစလဲ့ ယံဖေးကစဲင်ထွာဒျာသော လိုꩻယံလိုꩻကျ လိုꩻရဲလိုꩻဟန် ပညာရှိသူတော်ကောင်း အုံလောင်းမီးခိုဗာႏဒျာသောတသီ သေသွူတဲင်ခါ ပါရမီမင်းဝေ ပါရမီမင်းဖြာꩻ တနီပန်သွူနဝ်ꩻ မဂ္ဂလာဘုံညာ နိဗ္ဗာန်ကျမ်းသာသွူ ယိုယိုသာသာ ယံဖေးကလ ယံဖေးကထွူဗာႏ ခန်ဝံကွိုနေ ဟန်ႏသနီꩻတန် ကျလာဗွေကို အလိုꩻဒျာကားသီး ယံလိုꩻအတဖုံႏ အာလုံးတင်ဝေ။ သာဓု သာဓု သာဓု။ အဟံ ဘန္တေ တိသရဏေနသဟ ပဉ္စသီလံ ဓမ္မံ ယာချာမိ အနုဂ္ဂဟံ ကတွာ သီလံ ဒေထ မေ ဘန္တေ။ ဒုတိယံပိ အဟံ ဘန္တေ တိသရဏေနသဟ ပဉ္စသီလံ ဓမ္မံ ယာချာမိ အနုဂ္ဂဟံ ကတွာ သီလံ ဒေထ မေ ဘန္တေ။ တတိယံပိ အဟံ ဘန္တေ တိရဏေန သဟ ပဉ္စသီလံ ဓမ္မံ ယသာမိ။ အနုဂ္ဂဟံ ကတွာ သီလံ ဒေသ မေ ဘန္တေ။ ယံအဟံ ဝဒါမိ တံ ဝဒေသ။ အဟံ န ဘန္တေ ကွေႏဩ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ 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 ဗုဒ္ဓံ သရဏံ ဂစ္ဆာမိ။ ဓမ္မံ သရဏံ ဂစ္ဆာမိ။ သံဃံ သရဏံ ဂစ္ဆာမိ။ ဗုဒ္ဓံ သရဏံ ဂစ္ဆာမိ။ ဓမ္မံ သရဏံ ဂစ္ဆာမိ။ သံဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ။ ဒုတိယံပိ ဓမ္မံ သရဏံ ဂစ္ဆာမိ။ ဒုတိယံပိ သံဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ။ ဒုတိယံပိ ဓမ္မံ သရဏံ ဂစ္ဆာမိ။ ဒုတိယံပိ သံဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ။ တတိယံပိ ဓမ္မံ သရဏံ ဂစ္ဆာမိ။ တတိယံပိ သံဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ။ တတိယံပိ ဓမ္မံ သရဏံ ဂစ္ဆာမိ။ တတိယံပိ သံဃံ သရဏံ ဂစ္ဆာမိ။ တိသရဏဂမနံ ပရိပုဏ္ဏံ။ အဟံ ဘန္တေ ကွေႏဩ။ ပါဏာတိပါတာ ဝေရမဏိ សិក្ខាပဒံ သမာဒိယာမိ။ ပါဏာတိပါတာ ဝေရမဏိ សិក្ខាပဒံ သမာဒိယာမိ။ အဒိန္နာဒါနာ ဝေရမဏိ សិក្ខាပဒံ သမာဒိယာမိ။ အဒိန္နာဒါနာ ဝေရမဏိ សិក្ខាပဒံ သမာဒိယာမိ။ ကာမေသု မိစ္ဆာစာရာ ဝေရမဏိ សិក្ខាပဒံ သမာဒိယာမိ။ ကာမေသု မိစ္ဆာစာရာ ဝေရမဏိ សិក្ខាပဒံ သမာဒိယာမိ။ မုသာဝါဒါ ဝေရမဏိ សិក្ខាပဒံ သမာဒိယာမိ။ မုသာဝါဒါ ဝေရမဏိ សិក្ខាပဒံ သမာဒိယာမိ။ သုရာမေရယမဇ္ဇပမာဒဋ္ဌာနာ ဝေရမဏိ សិក្ខាပဒံ သမာဒိယာမိ။ သုရာမေရယမဇ္ဇပမာဒဋ္ဌာနာ ဝေရမဏိ សិក្ខាပဒံ သမာဒိယာမိ။ ဣဒံ မေ ပုညံ။ ဣဒံ မေ ပုညံ။ အာသဝက္ခယံ။ အာသဝက္ခယံ။ ဝဟံ ဟောတု။ ဝဟံ ဟောတု။ ဣဒံ မေ ဒါနသီလံ။ ဣဒံ မေ ဒါနသီလံ။ ဣဒံ မေ ဘာဝနံ။ ဣဒံ မေ ဘာဝနံ။ ဗောဓိဉာဏဿ။ ဗောဓိဉာဏဿ။ ပစ္စယော။ ပစ္စယော။ ဟောတု။ ဟောတု။ ကက အဝ်ႏဒါႏ သတ္တဝါ။ ကက အဝ်ႏဒါႏ သတ္တဝါ။ ယံ ကံ ရောဂါရညံ ခွာ။ ယံ ကံ ရောဂါရညံ ခွာ။ နမ်းသာချမ်ꩻသာ ယံအဝ်ႏဩ။ နမ်းသာချမ်ꩻသာ ယံအဝ်ႏဩ။ သွဉ်းသီးမေတ္တာ နီလမ်းပါ။ သွဉ်းသီးမေတ္တာ နီလမ်းပါ။ သာယာငြိမ်သဩ။ သာယာငြိမ်သဩ။ သွဉ်းသီးမေတ္တာ ထွတ်ꩻခမ်းဖါ။ သွဉ်းသီးမေတ္တာ ထွတ်ꩻခမ်းဖါ။ သာယာငြိမ်သဩ။ သာယာငြိမ်သဩ။ တိသရဏေန သဟ ပဉ္စသီလံ ဓမ္မံ သာဓုကံ ကတွာ အပ္ပမာဒေန သမ္ပာဒေထ။ သာဓု သာဓု သာဓု။ သမန္တာ ကကဝါလေစု အတရာဂစ္ဆန္တု ဒေဝတာ။ ဆဒ္ဓမ္မံ မုနိရာဇဿ သုဏန္တု ဆဂ္ဂမောက္ခဒံ။ ဓမ္မဿဝနကာလော အယံ ဘဒ္ဒန္တာ။ ဓမ္မဿဝနကာလော အယံ ဘဒ္ဒန္တာ။ ဓမ္မဿဝနကာလော အယံ ဘဒ္ဒန္တာ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ ယဿာနုဘ္ဘဝန္တော ယက္ခာ ဒေဝ ရဿန္တိ ဘီသနံ။ ယံ ဟိ သေဝ အနုရောဂံ သင်္ခါရ ရဿန္တိ ဝ မဿန္တိတော။ Dukkhaṃ supati sutto ca pāpaṃ kiñci na passati. Evamādiguṇūpetaṃ parittaṃ bhaṇāmahe. Karaṇīyamatthakuppatena yattha jānaṃ vata abhisamecca. Sekho ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukavutti. Santindriyo ca nipako ca appagabbho kulesu ananugiddho. Na ca khuddamācare viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tathā vā thāvarā vanavasesā. Dīghā vā ye va mahantā majjhimā rassakā aṇukathūlā. Diṭṭhā vā ye va adiṭṭhā ye va dūre vasanti avidūre. Bhūtā va sambhavesī va sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kiñci. Byārosanā paṭighasaññā niyyānikaṃ dukkhamiccheyya. Mātā yathā niyaṃ puttaṃ āyusā ekaputtamanurakkhe. Evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhaṃ caraṃ nisinno vā sayāno yāvatassa vigatamiddho. Etaṃ satiṃ adhiṭṭheyya brahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyya punareti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassā. Evaṃ buddhaṃ saraṇaṃ gatāma, yathīdha bhikkhavo bhayaṃ vā chambhitattaṃ vā lomahaṃso na hessati. Yato nimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ buddhānubhāvena vināsamentu. Yato nimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ dhammānubhāvena vināsamentu. Yato nimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ saṅghānubhāvena vināsamentu. Dukkhappattā ca niddukkhā bhayappattā ca nibbhayā sokappattā ca nissokā hontu sabbepi pāṇino. Ettāvatā ca amhehi sambhataṃ puññasampadaṃ sabbe devānumodantu sabbasampattisiddhiyā. Dānaṃ dadantu saddhāya sīlaṃ rakkhantu sabbadā bhāvanābhiratā hontu gacchantu devatāgatā. Sabbe buddhā balappattā paccekānañca yaṃ balaṃ arahantānañca tejena rakkhaṃ bandhāmi sabbaso. Bhavatu sabbamaṅgalaṃ rakkhantu sabbadevatā sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā sabbasaṅghānubhāvena sadā sukhī bhavantu te. Sabbītiyo vivajjantu sabbarogo vinassatu mā te bhavatvantarāyo sukhī dīghāyuko bhava. အောင်နိုင် ငါးတရာꩻမꩻ။ နာမယိုတလဲင်ႏ နာမဝိဇ္ဇာႏတရာꩻတဲ့ ကအီႏပေါႏဖေႏ နဂါးကိုယ်မူသီး ကျုံႏကျုံႏငါႏငါႏ သီးယိုတဲ့ အကျိုꩻခွဲဖိုတဝ်းသွူနဝ်ꩻ။ ကွပ်နဝ်ꩻမꩻ ဟန်ႏသနီꩻတဲ့ ဗွေႏစံႏလောမ်ꩻ နီနဂါးကိုယ်မူ ခွန်နင်ꩻသီး ကွပ်ပွိုးစနေယာႏ ပထန်ႏအခွိုꩻနီအဝ်ႏတဲင်တွော့ꩻ ဟန်ႏသနီꩻတနဝ်ꩻ တွမ်ႏလွိုပယုံယုံ တွမ်ႏလွိုပန်ပန်တဲင်တွော့ꩻ ကျိုꩻခွဲဝင်ꩻကျောင်ꩻနောင်ခံႏအကို နာမယိုတလဲင်ႏ အီႏဒါႏလွေꩻလဲဉ်းသူတရာꩻတဲ့ ဗောကထွာဒါႏ တွမ်ႏအလူႏယားကား အစွိုးစွိုး အမျိုꩻမျိုꩻ အဒါႏဒါႏဖုံႏတဲ့နဝ်ꩻ အွဉ်ႏသꩻကျုံကျုံ အွဉ်ႏသꩻခွါခွါ အွဉ်ႏသꩻရောင်ရောင်နဝ်ꩻ။ နဝ်ꩻမꩻ နာꩻတရာꩻနဝ်ꩻ ကိုယ်ဗာႏနီယိုနဝ်ꩻ မꩻမွေးတဝ်းသွူနဝ်ꩻ။ နဝ်ꩻမꩻ နမ်းချမ်ꩻသာႏ သꩻချမ်ꩻသာႏ ကိုယ်ဗာႏနဝ်ꩻ ကဒေါ့ꩻယောင်ဖိုႏနီလꩻနဝ်ꩻသွူနဝ်ꩻ။ နဝ်ꩻမꩻ ဟန်ႏသနီꩻ နဂါးကိုယ်မူသီး ထွူမꩻ ဒျာႏကုသိုလ်ႏစွိုးစွိုးမျိုꩻမျိုꩻ ပျော်နေနဝ်ꩻ ပျော်မꩻ။ ပျော်ယိုတလဲင်ႏတဲ့ သင်္ကြန်ပွေꩻတဲင်တွော့ꩻ နီကလူႏသောင်ꩻ နီကလူႏမေႏ နီကလူႏကဝ်း အစွိုးစွိုး အမျိုꩻမျိုꩻ အဒါႏဒါႏ အကျိုꩻတရာꩻ အီႏလꩻနုဲင်းမုဲင်နယ်တဲ့ မိဉ်ႏသေတဝ်းနယ်နဝ်ꩻ။ မိဉ်ႏသေ နဝ်ꩻမꩻ လိုꩻသီးအမျိုꩻမျိုꩻနဝ်ꩻ မိဉ်ႏသေအကျိုꩻတရာꩻနဝ်ꩻမꩻ အသေလူႏ အသေတန်မꩻ။ နဝ်ꩻမꩻ ဗွေႏမျတ်ဘုရားရိုꩻ ပုဂ္ဂိုလ်ႏတဖြာꩻတဖြာꩻနဝ်ꩻ ပေတသေတဝ်း အကျိုꩻတရာꩻနဝ်ꩻ ဟအီႏသေလူႏ ဟအီႏသေတန် အထွာနွောင်ꩻတဝ်းသွူနဝ်ꩻ။ ကွပ်နဝ်ꩻမꩻ ဖေႏနေးကသေတဲ့ ဗောကထွာဒါႏတကာႏကိုတဲ့ အွဉ်ႏသꩻရျူႏရျူႏ ဗောကထွာဒါႏတကာႏမနမ်းမူႏတဲ့ အွဉ်ႏသꩻရောင်ရောင် နီပင်သောတာႏ နာႏခံႏတရာꩻသွူနဝ်ꩻ။ နဝ်ꩻမꩻ ယိုလာနဝ်ꩻလာနဝ်ꩻ တန်ႏကျိုးလာ ပေတမဲင်ဝင်ꩻဖေႏပါ တန်ႏကျိုးသေ သေသားတဲ့ အဝ်ႏသွူနဝ်ꩻ။ နဝ်ꩻမꩻ ပွိုးမွိုးတွမ်ႏတန်ႏကျိုး တန်ႏကျိုး သီတင်းကျွတ် သီတင်းကျွတ် ကရိုꩻနဝ်ꩻ မိဉ်ႏထွားချာတွမ်ႏ သမဲန်အနေႏ သထုံခမ်း သထုံခမ်း တွိုႏဖိုႏနေး မသီးရိုꩻနုဲင်းမုဲင်နဝ်ꩻ ပအိုဝ်ႏမာꩻယေန် သထုံရောက်ရမယ်၊ ဗမာမာꩻယေန် ပုဂံရောက်ရမယ်။ ဗွေႏစံႏတဲ့ တွိုႏဖိုႏတနီꩻနဝ်ꩻ နဝ်ꩻမꩻ ထွားချာတွမ်ႏ သထုံခမ်း ပုဂံခမ်း ပုဂံခေတ်ကျိုးသွူနဝ်ꩻ တန်ႏကျိုးလာနဝ်ꩻ သီးဟဲ့ꩻနုဲင်းမုဲင် တန်ႏတူလာ ဟဲ့ꩻနုဲင်းမုဲင်နဝ်ꩻ တန်ႏတူလာ ဟဲ့ꩻနုဲင်းမုဲင်နဝ်ꩻ တန်ႏတူလာ အလိုꩻသေနဝ်ꩻ တန်ႏကျိုး တန်ႏကျိုး တမိုင်းတဲ့ သေတဝ်းဝင်ꩻ တန်ႏကျိုးတဲ့ တန်ႏကျိုးနုဲင်းနဝ်ꩻ ယံတဝ်းမꩻ။ နဝ်ꩻမꩻ တန်ႏကျိုးနဝ်ꩻ ဟဲ့ꩻနုဲင်းမုဲင်နဝ်ꩻ တန်ႏတူလာ ပါဠိငဝ်းသွူနဝ်ꩻ တန်ႏတူလာတဲ့ မွေးလဲဉ်းသွူ တန်ႏတူတဲ့ တန်ႏကရိုꩻနဝ်ꩻ တဆဲး နသွတ် တန် တန်ႏနဝ်ꩻ တမုဲင်နယ်တဲ့ ဗွိုန်တဲ့ တမုဲင်နဝ်ꩻ ဗွိုန် ဗွိုန်သေငါနယ်။ လိုꩻပေႏခါနဝ်ꩻ မွိုးဖုံႏပါဖုံႏခါနဝ်ꩻ လိုꩻတလုမ်လုဲင်ꩻဖုံႏ လိုꩻတလုမ်ဗွိုန်ဖုံႏသေဖုံႏ ဗွိုန်မွိုးတဲ့ လိုꩻအထီးကိုတလုမ်ဖေႏ မွေးတန်ႏနဝ်ꩻ ဗွိုန်မွိုးဗွိုန်သွူနဝ်ꩻ။ နဝ်ꩻမꩻ တူလာနဝ်ꩻ အကောက်ခံတရတဲ့ ဗွိုန်သီးအမျိုꩻနဝ်ꩻ ယိုတလာပေါပလို လုဲင်းဖုံႏနဝ်ꩻ ယိုတလာနဝ်ꩻ ဗွိုန်ရာႏနဝ်ꩻ အကောက်အဖြုတ်ခံတရတဲ့ နဝ်ꩻ တူလာနဝ်ꩻ အဓိပ္ပါယ်ႏနဝ်ꩻ။ နဝ်ꩻမꩻ ယိုတလာနဝ်ꩻ ဗွိုန်သီးရိုꩻ တန်ႏတူလာတဲ့နဝ်ꩻ။ နဝ်ꩻနဝ်ꩻ ထွားချာတွမ်ႏ သထုံခမ်း ပုဂံခမ်း သမဲန်အလာသွူနဝ်ꩻ။ နဝ်ꩻနဝ်ꩻ တန်ႏတူလာခေတ် အခိန်ႏခါ နဝ်ꩻတွင်ꩻနဝ်ꩻ ဟဲ့ꩻဒျာႏ တန်ႏတူလာ။ မွေးလဲဉ်းသွူ အဝ်ႏနဝ်ꩻ တွိုႏငါယင်း အင်းဝခေတ် တမုဲင်ခေတ်နဝ်ꩻ အင်းဝခေတ်။ ထွိုင်ႏတွိုႏ အင်းဝခေတ်နဝ်ꩻလဲဉ်းတွော့ꩻ ခွေသီးနီနာ် ခုတ်ခုတ်မူမူ အဖန်ဟဲ့ꩻတွမ်ႏနုဲင်းမုဲင်နယ်တဲ့ ဖန်ဟဲ့ꩻ သီတင်းကျွတ် တန်ႏကျိုး ဖန်ဟဲ့ꩻနုဲင်းမုဲင်နဝ်ꩻ တန်ႏကျိုး တဖန်ဟဲ့ꩻ တန်ႏကျိုးနဝ်ꩻတဲ့ တမုဲင်ခေတ်နဝ်ꩻ အင်းဝခေတ်။ ကွပ်နုဲင်းမုဲင် အဖန်ဟဲ့ꩻပါတွိုႏ တန်ႏကျိုး သီတင်းကျွတ် တီနဝ်ꩻ တဖြုံႏနဝ်ꩻ မိဉ်ႏခွဲနဝ်ꩻ တီနဝ်ꩻ သီတင်းသုံး နုဲင်းပအိုဝ်ႏတဲ့ သတင်ꩻသုင်ꩻတဲ့နဝ်ꩻ။ သတင်ꩻသုင်ꩻ ဗွေႏရဟန်ꩻသံဃာႏ သတင်ꩻသုင်ꩻ သတင်ꩻသုင်ꩻမကို ဝါတွင်ꩻ 3 လာ တမုဲင်လာနဝ်ꩻ ဝါတွင်ꩻ 3 လာ နဝ်ꩻ တီနဝ်ꩻတဖြုံႏ သတင်ꩻသုင်ꩻ ဝါတွင်ꩻ 3 လာ ကျွတ်နဝ်ꩻ ဝွေꩻသီးမွတ်တွမ်ႏ 3 လာလွဲꩻအယိုကနဝ်ꩻနော်၊ ဗေင်ႏလအယိုကနဝ်ꩻဖုံႏ မွူးနီꩻထွာဗေင်ႏလကားတဲ့ နဝ်ꩻ 3 လာကို စွတ် အလွတ်တလဲ။ တမုဲင်ꩻနဝ်ꩻ အလွတ်ကိုနဝ်ꩻ ဝွေꩻသီးသံဃာႏ ကသတင်ꩻသွုံꩻလဲ့တဝ်းတွမ်ႏ 3 လာ လုံးလုံးတဲ့ အကလွတ်ထိုဒါႏ အကစွတ်ထိုဒါႏနဝ်ꩻ ဝွေꩻဟဲ့ တမုဲင်ꩻနဝ်ꩻ သီတင်းကျွတ် သေလဲနေ။ သေလဲနေ။ အတခိန်ႏနဝ်ꩻ ယဟန်ႏစံလော ထောယာစံလောနေ။ နဝ်ꩻနဝ်ꩻ စံကအင်းဝခေတ်နဝ်ꩻ စံဟဲ့တမုဲင်ꩻနဝ်ꩻ သီတင်းကျွတ်။ နဝ်ꩻ စနေမွူးနီꩻထူꩻတဲ့ မွူးနီꩻထူꩻတဲ့နော်၊ မွူးနီꩻထူꩻ အဘိဓမ္မာ အခါတော်နီꩻနဝ်ꩻ နဝ်ꩻတဲ့ မိဉ်ႏဒေါ့ꩻတဲ့ အသံအီႏလဲ မိဉ်ႏခြုဲင်းတဲ့ အသံအီႏဆွာ မိဉ်ႏတထွာတဲ့ တကာႏစွိုꩻဖုံႏတဲ့ အသံအဝ်ႏတခေတ်တဲ့ နဝ်ꩻဟော်ꩻဒင်ႏဒင်ႏနော်။ နဝ်ꩻမꩻ အဘိဓမ္မာနီꩻတဲ့ ဝွေꩻမျတ်ဘုရား အထင်ꩻဆပ်တမုဲင်ꩻ အထင်ꩻဆပ်တမုဲင်ꩻကေꩻဇူꩻနဝ်ꩻ မွိုးဗွေႏကေꩻဇူꩻ သဝတေန္ဒာခမ်း ထင်ꩻဆပ်မွိုးဗွေႏကေꩻဇူꩻ 3 လာ တဝ်းတွမ်ႏ 3 လာ လုံးလုံး ဝွေꩻဗွေႏကသေ ကဒါဒါႏ အဘိဓမ္မာနွို့ကျံꩻနဝ်ꩻ ဝွေꩻဗွေႏဟော်ꩻခြုဲင်းဒေါ့ꩻနေးအလင် တဝ်းတွမ်ႏ 3 လာ လုံးလုံး ဖြူသွတ်ꩻဖြီစီ မွူးနီꩻ ဟန်ႏသနီꩻ နဝ်ꩻမꩻ ဗွေႏမျတ်ဘုရား ကကျွတ်တုံႏဒါႏသွုံꩻ အခနဲအတောတွမ်ႏ အဝ်ႏနဝ်ꩻတဲင်တွော့ꩻ ဟော်ꩻကျာꩻနေလွေꩻဖေႏ သာရိပုတ္တရာ။ နဝ်ꩻတဲ့ ကဟော်ꩻဖေႏဒါႏ သာရိပုတ္တရာနဝ်ꩻတဲ့ အဖြူသွတ်ꩻဟန်ႏနီꩻ အဝ်ႏသာရိပုတ္တရာနဝ်ꩻတဲ့ ကဟော်ꩻနယ်လင်ꩻကျာꩻလင်ꩻဒါႏ အတပည့် 500 နဝ်ꩻတဲ့ ဖြူသွတ်ꩻဟန်ႏနီꩻ။ နဝ်ꩻမꩻ ဗွေႏမျတ်ဘုရား ကအဝ်ႏဒါႏ သဝတေန္ဒာခမ်း ကကျွတ်လင်ꩻဒါႏ ပင်ကတနကိုဝေင်ꩻ တထင်ꩻဝါဒျာႏ ဗွေႏမျတ်ဘုရား နေးတွမ်ႏရောမ်ႏတောႏသူပါꩻတဲင်တွော့ꩻ အတောႏကထွာဒါႏ ဖုံႏကိုကို ဒွုမ်ႏတိင်ယို ဒွုမ်လိုꩻသေပါꩻ ဗွေႏမျတ်ဘုရား ရောမ်ႏတောႏသူပါꩻ ဗွေႏမျတ်ဘုရား ကကျွတ်ဒါႏရောမ်ႏတောႏတနဝ်ꩻတဲ့ ကထွာဒါႏ လူႏဗျမ္မာ ကိုကိုမူႏနဝ်ꩻ ကွီလဝ်ꩻကိုတမုဲင်ꩻ ကွီလဝ်ꩻဘုရားဆိုး ကွီတမုဲင်ꩻဆိုးနဝ်ꩻ ကွီဘုရားဆိုး။ တနဝ်ꩻက ဟန်ႏသနီꩻ နီတကာႏတော်ကိုသီး လူႏသွမ်ဖြူ လူႏသွမ်ဗွာ လူႏထီ လူႏမေး လူႏကဝ်း လူႏအထွေးအမျိုးမျိုး အကြောင်းကြောင်း နီတကာႏတော်ကိုသီး ဆုတောင်းလဲတမုဲင်ꩻ ဆုတောင်းလဲ။ ဘောဓမူႏနင်ꩻတဲ့ ဝါမိဉ်ႏကျတ်တဲ့ ဖေႏနေးကလꩻဝါယောင်ꩻရေꩻရေꩻ၊ ကထွာအခိုတဲ့ ဝါမိဉ်ႏကျတ်တဲ့ ဖေႏနေးကလꩻ မာနမုꩻယောင်ꩻရေꩻရေꩻ ဆုတောင်းတနဝ်ꩻမꩻ။ နဝ်ꩻမꩻ ကထွာဒါႏ ဝွေꩻသီးနဝ်ꩻ ဆုတောင်းတမုဲင်ꩻနဝ်ꩻ ဆုတောင်းကွီဆိုးဘုရားဆိုး ဟန်ႏသနီꩻသနော်။ နဝ်ꩻမꩻ ယွုမ်းသွူနဝ်ꩻကို ကွီဆိုးဘုရားမွူးနီꩻတဲ့ နဝ်ꩻမꩻ သူရိယစန္ဒာခွန် သေနေ၊ ပအိုဝ်ႏခွန် အမိဉ်ꩻတမုဲင်ꩻနဝ်ꩻ သူရိယစန္ဒာ။ မွေးတနယ်နဝ်ꩻ နီတဲ့ပအိုဝ်ႏ နီပအိုဝ်ႏခွန် ယသီးနဲက နီထွာတဲ့နယ်။ နဝ်ꩻမꩻ သူရိယစန္ဒာခွန် တဲ့ မဟာသက္ကရာဇ် 105၊ မဟာသက္ကရာဇ်တမုဲင်ꩻနဝ်ꩻ 105 ပီ။ အခိန်ႏအတောႏပါနဝ်ꩻ ဗွေႏမျတ်ဘုရား သတင်ꩻသွုံꩻ ဇေတဝန်ကျောင်ꩻ။ နဝ်ꩻမꩻ သထုံခမ်းဒေသတရျာႏတင်ꩻချက် ဆန်ကွတ်နီꩻ ဗာႏအွိုးကဖွေ။ နဝ်ꩻ ဗွေႏမျတ်ဘုရား အီႏကျွတ်ဒါႏ သထုံခမ်းတဲင်တွော့ꩻ ဝွေꩻသီး မာꩻလိပွယ်ꩻတဲတဲဝါဝါတဲ့နဝ်ꩻ ထွိုင်ႏတွိုႏတင်ꩻချက်ဗွေနဝ်ꩻလဲဉ်း သူရိယစန္ဒာခွန် ထူႏသွူ ကြောင်းရွဉ် ကြောင်းထင် ခုပေါင်းရွဉ် ခုပေါင်းထင် ဖိတ်ခါ အဝ်ႏသထုံခမ်းကိုတဲ့ ယူယူ သူစီယောင်မဲကို ဟော်ꩻဗွေ သထုံခမ်းယိုနဝ်ꩻ မိဉ်ႏပူဇော် မိဉ်ႏကြည်ညိုငါ နီဗွေႏမျတ်ဘုရားတဲင်တွော့ꩻ ခုပေါင်းကအဝ်ႏဒါႏ ကြောင်းယိုနဝ်ꩻ ယဖေႏနေးကရေင်ပါ ဗွေႏမျတ်ဘုရား ဇေတဝန်ကျောင်ꩻ။ ဖိတ်ခါလောင်း သူရိယစန္ဒာ အတန်ဖိုးစနော်။ သူရိယစန္ဒာတဲ့ ဝါပုဂ္ဂိုလ် တဲတဲဝါဝါနဝ်ꩻ နဝ်ꩻမꩻ ခုပေါင်းကအဝ်ႏဒါႏ ကြောင်းရွဉ် ကြောင်းထင်ကိုနဝ်ꩻတဲ့ ကျောင်ꩻစနယ်မူလောင်း ကျောင်ꩻမူလောင်း ထွိုင်ႏဗာႏဖျော်တွိုႏ ဗွေႏမျတ်ဘုရားနဝ်ꩻ ခုပေါင်းနဝ်ꩻ လိုꩻကမာꩻပုံစံ ဗွိုန်ပီလိုꩻစနော်။ နဝ်ꩻမꩻ သူရိယစန္ဒာခွန် နမ်းကိုစံ ဝွေꩻချောက်ဗွေႏမျတ်ဘုရား။ နဝ်ꩻ ချောက်ဟန်ႏသနီꩻစနော်။ ပางဗွေႏမျတ်ဘုရား ဟန်ႏသနီꩻ။ နဝ်ꩻမꩻ နီတကာႏဝွေꩻသီး ထွိုင်ႏသေ ထွိုင်ႏနာꩻဗာႏစနဝ်ꩻတဲ့ ဟန်ႏသနီꩻ နီကမာꩻဒါႏကုသိုလ် ခွန်အာရာတနဝ်ꩻ ခွန်နိစ္စက်နဝ်ꩻ အလိုနိစ္စက်တနဝ်ꩻ။ နဝ်ꩻမꩻ သူရိယစန္ဒာ မဟာဗြုဒ္ဓပေါင်ꩻ ခွန်တဲ့ ပင်ကျဗွေႏမျတ်ဘုရားမောင်ꩻနယ်။ ဗွေႏမျတ်ဘုရား ကကျွားလွေꩻဒါႏ သထုံခမ်းနဝ်ꩻ ကျာꩻတမုဲင် ကျာꩻ 76 နီꩻ ကျာꩻတမုဲင်နီꩻနဝ်ꩻ 76 တလာလွေꩻနဝ်ꩻ။ တွမ်ႏရဟန်ꩻ အတပယ် ဗေႏမိတရခွန် ကအုပ်ချုပ်ဒါႏ ခမ်းနွုတ်ခမ်း ကျွားလွေꩻ သထုံခမ်းနဝ်ꩻ နဝ်ꩻကျာꩻ 76 နီꩻ။ ဟန်ႏသနီꩻနဝ်ꩻ ထွာမွူးနီꩻ စွုမ်ႏမွူးနီꩻမျတ်တဲ့တွော့ꩻ ဟန်ႏသနီꩻ နီထင်ႏလူႏကဝ်း နီထင်ႏလူႏမေႏ နီထင်ႏလူႏအစွိုးစွိုး အမျိုꩻမျိုꩻ အဒဝ်ဒဝ်ဖုံႏ မွူးနီꩻ စွုမ်ႏမွူးနီꩻမျတ်အကို နီမာꩻဗာႏ နီကျိုꩻလူႏဗာႏနုဲင်းယိုနဝ်ꩻ ဝွေꩻယူႏယူႏသွူတဲ့တွော့ꩻ သꩻသွိုင် သꩻသွမ်းထွာသွူ။ နဝ်ꩻမꩻ မိဉ်ႏဒင်ႏဒေါ့ꩻ ပေါႏခြုဲင်ꩻ အဒင်ႏဒင်ႏမꩻ မိဉ်ႏဒေါ့ꩻတဲ့ လုဲင်း မိဉ်ႏခြုဲင်းတဲ့ ဆွာနဝ်ꩻမꩻ ဟန်ႏသနီꩻ နီတကာႏမူႏသီး ကလူႏဒါႏသွမ်ꩻ ပုဂ္ဂိုလ်သားဟောင်းတဲ့ အဝ်ႏပါ သွမ်ꩻအလူႏဒျာႏကား ကောက်ဆွဲအလူႏဒျာႏကား အစွိုးစွိုး အမျိုꩻမျိုꩻ အဒဝ်ဒဝ်ဖုံႏ တေတေဝါဝါ။ နဝ်ꩻမꩻ သွမ်ꩻအကျိုꩻတရာꩻ ခမဲပါနဝ်ꩻ ငတ်ꩻပါꩻ ကသေနုဲင်းနဝ်ꩻတဲ့ ငတ်ꩻပါꩻ။ ယိုတလဲင်ႏ ဗွေႏစင်ꩻအီႏဟော် ဆီပါꩻ ခမဲပါနဝ်ꩻ ခမဲပါနဝ်ꩻ ဆီပါꩻ။ ဟန်ႏသနီꩻ သုင်ꩻဗာႏ နီတကာႏကိုသီး သွင်ꩻကျူး သုင်ꩻဗာႏ နီတကာႏသီး သွင်ꩻကွာ ဟပ်ꩻကွီးနုဲင်းနဝ်ꩻတဲ့ ဟန်ႏသနီꩻ ဗွေႏစင်ꩻဟော်ဖိုꩻတဲ့ ခမဲပါနဝ်ꩻ ငတ်ꩻပါꩻ ခမဲပါနဝ်ꩻ ငတ်ꩻပါꩻ။ သက်ချိုယောင်ယံ ချမ်ꩻသာႏတန် အာသန်လွိုင်ꩻပညာႏ ခမဲပါနဝ်ꩻ နီပါꩻ။ ထွာလိုꩻထီရ အရဲဟန်ကျ လွိုင်ꩻလွတ်ꩻဆွေရန်သွူ အံႏအွက်ခရာႏ မနန်ဗာႏ လူႏဗာႏ သွမ်ꩻကျိုꩻသွူ။ သွမ်ꩻကလူႏဒါႏ ဒယာႏကား လဗာႏကျိုꩻဆီသွူ။ အကျိုꩻခမဲပါနဝ်ꩻ အကျိုꩻ 10 နဝ်ꩻ အကျိုꩻ 10 မိဉ်ႏသဲင်ꩻ ထွာလိုꩻတဲ့ ထွာလဲ့ လိုꩻတေတေဝါဝါ လိုꩻထီထီရရ လိုꩻရဲလိုꩻခန် ဆွေရန်လွိုင်ꩻ အံႏခရာႏ နန်းဝတဝ်း ဝခရာႏ နန်းဝတဝ်း။ နဝ်ꩻ သွမ်ꩻအကျိုꩻ။ နဝ်ꩻမꩻ မွူးတွိုႏမွူးဟာ အကျိုꩻဆိုႏတမုဲင်နဝ်ꩻ ကျိုꩻဆိုႏ ဗွေႏမျတ်ဘုရားမွေးတနယ်နဝ်ꩻ ဗွေႏမျတ်ဘုရား အဝ်ႏသော့ꩻနေင်ႏဒါႏ လူႏခမ်းကျွတ် လိုꩻခမ်းတဲ့တွော့ꩻ ပူဇော်ထိုꩻဗွေႏမျတ်ဘုရား နေတွမ်ႏနမ်းသားကဝ်း ဆီမေꩻ နီတကာႏမူႏသီး အီႏပူဇော်နေ အီႏပူဇော်နေ။ ဗွေႏမျတ်ဘုရားခေတ်နဝ်ꩻ ဝင်ꩻပူဇော်ထိုꩻနဝ်ꩻတဲ့ ဝင်ꩻဆို့ꩻတမုဲင်ဆို့ꩻနဝ်ꩻ ဘုရားဆို့ꩻတမုဲင်ဆို့ꩻနဝ်ꩻ ဘုရားဆို့ꩻ။ နီတကာႏမူႏသီးတဲ့ ဗွေႏမျတ်ဘုရား အဝ်ႏသော့ꩻနေင်ႏဒါႏ ခမ်းအီႏကျွတ်မွူးဟာယိုနဝ်ꩻ နီနေတွမ်ႏနမ်းသားကဝ်း ဆီမေꩻတဲ့တွော့ꩻ နီပူဇော်တွမ်ႏ နီရိုသေတွမ်ႏ ရိုသေမွိုး အီႏဆို့ꩻတွမ်ႏတမꩻ ကျင်ꩻစာꩻကဝ်းယိုခါမꩻ မိဉ်ႏတွိုႏလမ်းမဲဉ်တမာꩻဝါ သဲင်တွိုႏ ပါဝါနဝ်ꩻ။ နဝ်ꩻမꩻ နီတကာႏမူႏသီး လူႏမေꩻ မေꩻအကျိုꩻခမဲပါ နွုတ်ပါꩻ ခမဲပါနဝ်ꩻ နွုတ်ပါꩻ။ သွမ်ꩻအကျိုꩻယိုနဝ်ꩻ ခမဲပါလဲနဝ်ꩻ 10။ အနီꩻ နီတကာႏမူႏသီး လꩻလဲ 10 ပါꩻနဝ်ꩻ။ ယိုတလဲင်ႏ ခမဲပါနဝ်ꩻ နွုတ်ပါꩻ တမုဲင်အကျိုꩻနဝ်ꩻ မေꩻအကျိုꩻ။ နဝ်ꩻမꩻ ကထွာဒါႏ နီတကာႏကို ခွန်နန်းသီး ကအဝ်ႏစိုꩻဒါႏ ဖုံႏသားတဲ့နဝ်ꩻ အဝ်ႏတထေင်ꩻလဲဒါႏ ဖုံႏသားတဲ့နဝ်ꩻ ဒေါ့ꩻလဗွေႏစင်ꩻနဝ်ꩻ နင်ꩻလိုꩻခန္ဓာ ထာꩻအီႏအွား ကံႏဒျာႏပျက်မျိုꩻသွူ။ နင်ꩻလိုꩻခန္ဓာ ထာꩻအီႏအွား ကံႏဒျာႏပျက်မျိုꩻသွူ။ နဝ်ꩻတပါꩻလဲ့မꩻ နဝ်ꩻ နင်ꩻလိုꩻခန္ဓာ ဖုံႏတအီႏ စစနကိလေသာအပါꩻ 10 အဲဉ်ႏတဝ်း နင်ꩻစံစံ ဝွိုးဝွိုးစံစံ သေသေ အကျိုꩻလꩻလဲ ခမဲပါလဲနဝ်ꩻ ခမဲပါလဲနဝ်ꩻ တပါꩻလဲ ခမဲပါနဝ်ꩻ တပါꩻလဲ။ ရပ်ပြောလဲနဝ်ꩻ ပီလူႏသီးမဲ့ ထီႏကြောင်းကျဲ ဒိန်းမဲ့လꩻနွောင်ꩻသွူ။ ပီလူႏသီးမဲ့ ထီႏကြောင်းကျဲ ဒိန်းမဲ့လꩻနွောင်ꩻသွူ။ အပီတမုဲင်မဲ့နဝ်ꩻ လူႏတနံသီးမဲ့။ လူႏတနံသီးမဲ့နဝ်ꩻ ထွားစွဉ်ႏထဲမုဲင်တဲ့နဝ်ꩻ အထီႏဖြောင်ꩻသွူ။ ထီႏဖြောင်ꩻ အထီႏတွိုႏစွဉ်ႏ နီသွိုးကို နီသားဖုံႏ။ နဝ်ꩻမꩻ ဒိတ်မဲအဆုဲင်ꩻသွတ်ꩻနဝ်ꩻ ဒိဗ္ဗစက္ခုဉာဏ်၊ ဗွိုန်နုဲင်းဗွေႏမျတ်ဘုရာꩻ ဒိဗ္ဗစက္ခုကားကအဝ်ႏ ကသေ ဒိဗ္ဗစက္ခုမဲ့ဖြုံႏတဲ့ လꩻတနဝ်ꩻ နီတကာႏမူႏသီး မဲ့မိဉ်ႏစဲင်းတဒဲင်နဝ်ꩻ နဝ်ꩻ ဗွေႏစင်ꩻသီး မဲ့မꩻ အလွို ဗွေႏစင်ꩻသီး စိုးရီးသွူနဝ်ꩻ လွိုအလူႏ မေႏနဝ်ꩻ လွိုအဆေ့ꩻတဲ့နဝ်ꩻ နဝ်ꩻ နဝ်ꩻ အကျိုꩻခွဲးပါꩻလဲ့နဝ်ꩻ နီပါꩻ နီပါꩻလဲ့နဝ်ꩻ လိုမ်းကောင်အဝ်ႏဖွိုင်ႏ မဲ့မန်ပြောင်ꩻ လꩻနွောင်ꩻအီဒါႏသွူ။ လိုမ်းကောင်အဝ်ႏဖွိုင်ႏ မဲ့မန်ပြောင်ꩻ ထီႏနွောင်ꩻလꩻဒါႏသွူ။ နဝ်ꩻ ပီလူႏသီးမဲ လိုမ်းလဲင်းကောင်အဝ်ႏဖွိုင်ႏ အဝ်ႏရဲးခန်းတယဝ်း ထီႏဖြွဉ်နွောင်ꩻနဝ်ꩻ ထီႏဖြွဉ်နွောင်ꩻ နဝ်ꩻနဝ်ꩻ တမဲအကျိုꩻနဝ်ꩻ မေႏအကျိုꩻ တမဲပါꩻလဲ့နဝ်ꩻ တကာႏနဝ်ꩻ ယကစွဲး ကိစ္စတန်ပေႏ အောင်ႏသေသေ ယိုပေႏလꩻနွောင်ꩻသွူ။ ကိစ္စတန်ပေႏ အောင်ႏသေသေ ယိုပေႏလꩻနွောင်ꩻသွူ။ ကိစ္စပေႏပေႏတန်တန်နဝ်ꩻ အောင်ႏနွောင်ꩻ အောင်ႏနွောင်ꩻ ကွပ်လူႏမေႏအကျိုꩻသွူနဝ်ꩻ နဝ်ꩻမꩻ မိဉ်ႏသဲင်ꩻတွိုႏလꩻတဲ့ မိဉ်ႏလူႏသွူမေႏတဲ့ ယိုလꩻ အကျိုꩻနွိုက်ပါꩻတဲ့ အီႏပူဇော်နဝ်ꩻ ပူဇော် လိုꩻတကာႏမ ဒုံမုဲင်တဲ့ သေတဝ်းနဝ်ꩻ အလိုꩻပြောင်ꩻတဲ့ တရီး နမ်းသꩻတရီးတဲ့ ဆုတောင်းနဝ်ꩻကျာꩻတဲ့ အခွဲးကျာꩻမုဲင်နဝ်ꩻ အခွဲး ပီးကခွဲး ပီးကဖြာꩻ သထေး ဖရာꩻစိုးသထေး အဝ်ႏလဲ့ နွိုက်ဖြာꩻ သွတ်ꩻဖြာꩻ ဆုတောင်းတောင်းပီးတောင်းပဲလို့တဲ့မနေ ဒါန့ၣ်တကာႏမူႏသီး ဆုတောင်းတဝ်းတဲ့ တမွေးတဝ်း ဆုတောင်း လူႏတဲ့လူႏ ဆုတောင်းတဲ့ ဆုတောင်းတဲ့ ခမဲပါꩻလဲ့နဝ်ꩻ နီပါꩻ နီပါꩻ ထာꩻသေထာꩻဒါႏ ပြည့်စုံရာ တန်ဗာႏဉာဏ်မျိုးသွူ။ ထာꩻသေထာꩻဒါႏ ပြည့်စုံရာ တန်ဗာႏဉာဏ်မျိုးသွူ။ ထာꩻသေထာꩻဒါႏ အစွိုးစွိုးအမျိုꩻမျိုꩻ အရဒဝ်းတဲ့နဝ်ꩻ အလွိုဝါ အကေဝါ အယဝါ လိုꩻတွိုင်ꩻစွုမ်ႏဖြာꩻ ထာꩻသေထာꩻဒါႏ ဉာဏ်ပညာ အစွိုးစွိုးအမျိုꩻမျိုꩻ အမိဉ်ႏလွိုလဝ်းနဝ်ꩻ မိဉ်ႏလွိုမနေ မိဉ်ႏလွိုလဝ်းလဝ်း မိဉ်ႏယံလဝ်းလဝ်း နဝ်ꩻမꩻ ဒုက္ခကိုက်သွော့မီး ခမဲပါꩻနဝ်ꩻ ငါးပါး တွိုႏရာခန်လမ်း ရောင်ႏလေလမ်း မဲသမ်းသေသေသွူ။ တွိုႏရာခန်လမ်း ရောင်ႏလေလမ်း မဲသမ်းသေသေသွူ။ နီတကာႏမူႏသီး တွိုႏရာခန်လမ်း ရောင်ႏလေလမ်း မဲသမ်းသေသေသွူ။ ကွပ်လူႏဗာႏမေႏတဲ့ ဗွေႏမျတ်ဘုရာꩻစိုးအဝ်ႏ နင်ꩻပပဝတီသီးဖုံႏနဝ်ꩻ ပုံမှန်နဝ်ꩻသီးဖုံႏနဝ်ꩻ ဝွေꩻအသောင်အရာႏမေႏတဲ့ အဲထောက်ဖို့ဝွေꩻအဝ်ႏနဝ်ꩻ အရောင်ႏချောင်ႏလွဉ်နဝ်ꩻ နဝ်ꩻကွပ်အလူႏလွဉ်လာတဲ့နဝ်ꩻ နဝ်ꩻမꩻ နီတကာႏမူႏသီးတဲ့ မေႏမိဉ်ႏကုဲင် မေႏမိဉ်ႏအဲထောက်တဲ့ နီတကာႏမူႏသီးအသောင် ဖေႏနေးကရောင်ႏလွဉ်တဲ့ နီတကာႏမူႏသီး ခံႏကိုတဲ့ မေႏတဲ့သေမေႏတဲ့ တွမ်ႏဒွိုန်းမွိုန်းဒိုတဲ့ အလိုꩻလူႏနဝ်ꩻ အလိုꩻလူႏမေႏ တမဲပါꩻလဲ့ အကဆၢပါꩻ မဂ်ဉာဏ်ဖုံႏမျတ် တွိုႏနိဗ္ဗာန် လꩻထင်ႏအကျိုꩻသွူ။ အဆၢသုတ်ꩻလꩻ အမဂ်တဖုံႏ တွိုႏနိဗ္ဗာန် တမဲပါꩻလဲ့ နွိုက်ပါꩻ သေလဲ့နေ သေလဲ့ နာꩻလဲ့ နီတလူႏလူႏဒါႏမေႏ သုမာသုမာနဝ်ꩻ မေႏအကျိုꩻနွိုက်ပါꩻ ဟန်ႏသနီꩻယိုနဝ်ꩻ ဖေႏဝွေꩻသီးသေ လꩻဝွေꩻဒဲဉ်နောင်တ လꩻနေ နဝ်ꩻမꩻ ဟန်ႏသနီꩻ နီတကာႏမူႏသီး သူတဖျဲးတမဲတဝ်း တဝ်းတဲ့လူႏနေနဝ်ꩻ တွမ်ႏတဝ်း တွမ်ႏတဝ်း တရေꩻရေꩻရေꩻဝါဝါ ထင်ႏကျော်ဝိညာဉ်ပရာ ထင်ႏထင်ႏကပ် ဝိသင်္ခါ တဝ်းအကျိုꩻတမဲပါꩻနဝ်ꩻ နဝ်ꩻအကျိုꩻ သွံပါꩻ သွံပါꩻနဝ်ꩻ သွံပါꩻ ယထန်ႏထောက်တဲ့ ငတ်ꩻပါꩻတဲ့ အဝ်ႏမꩻ။ တဝေဒနာႏဟောယိုနဝ်ꩻ သွံပါꩻနဝ်ꩻ သွံပါꩻ မိဉ်ႏအကျိုꩻ သွံပါꩻနဝ်ꩻ ငတ်ꩻပါꩻ ကအဝ်ႏအကျိုꩻတဲ့ ကပူဇော်လဝေဒနာႏနဝ်ꩻ စံထွို့ခန္ဓာ ကအဝ်ႏပမာဏ ရေꩻဒျာႏသေသေသွူ။ စံထွို့ခန္ဓာ ကအဝ်ႏပမာဏ ရေꩻဒျာႏသေသေသွူ။ နဝ်ꩻမꩻကလူႏကတန်ႏ ကအဝ်ႏဖုံႏ ကအဝ်ႏအလူႏဒျာႏငါဖုံႏ မိဉ်ႏသဲင်ꩻဒေါ့ꩻလိုꩻ မိဉ်ႏသဲင်ꩻဒိုꩻမနုဿာလိုꩻသနဝ်ꩻလဲ့ လွေꩻနုံးကောပ်တန်တဲကရေꩻ ဗွိုန်ပီႏနုဲင်းတမုဲင်နဝ်ꩻ ဗွိုန်ပီႏနုဲင်းကဝ်း ကဝ်းသီးအမျိုꩻလိုꩻတွိုင်ꩻစုပ်ꩻသာꩻ ခွိုန်တရေꩻနေ။ ခွိုန်တရေꩻရောင်ꩻ နဝ်ꩻမꩻနီတဂၤမူသီးတဲ့ မိဉ်ႏတရေꩻရောင်ꩻဒျာႏနဝ်ꩻ ဆꩻတွိုႏဖဲ့ꩻနဝ်ꩻဖဲ့ꩻ အငဝ်းပေါင်းယို မိဉ်ႏတရေꩻရောင်ꩻဒျာႏ မိဉ်ႏတရေꩻနေနဝ်ꩻ မိဉ်ႏတရေꩻ နဝ်ꩻမꩻ မိဉ်ႏတရေꩻနဝ်ꩻ လူႏတမုဲင်နဝ်ꩻ လူႏကဝ်း မိဉ်ႏကဝ်းမူသီးပျံင် မိဉ်ႏကပ်အယိုနဝ်ꩻ အတရေꩻနေတသမ်းနဝ်ꩻ တရေꩻကဝ်း မိဉ်ႏမိဉ်ႏတရေꩻတသမ်းနဝ်ꩻ လူႏတမုဲင်နဝ်ꩻ လူႏကဝ်း လူႏဖရာꩻကဝ်းတဲ့ လူႏဒျာႏသွော့ဖရာꩻကဝ်း ကဝ်းနုံးကောပ် ကဝ်းတရေꩻရေꩻ လူႏဒျာႏသွော့တနဝ်ꩻ အကျိုꩻ သွံပါꩻနဝ်ꩻ နဝ်ꩻမꩻနီတဂၤမူသီး နာမ်ခန္ဓာတဲ့နဝ်ꩻ အပျက်ပေ အပျက်တန်ကံတဲ့နဝ်ꩻ နာမ်ခန္ဓာစံမဲ ခန္ဓာနဝ်ꩻ မိဉ်ႏဒေါ့ꩻဗာႏတဲ့ အလွေꩻနုံးကုဲင်နဝ်ꩻတဲ့နဝ်ꩻ နာမ်ခန္ဓာစံမဲ နီပါꩻတဲ့နဝ်ꩻ စံထွို့ခန္ဓာ ကဝ်းပမာဏ နီပါꩻတဲ့မꩻ နဝ်ꩻမꩻကုဲင်အစသွတ်ꩻ မိဉ်ႏကျော်တန်ဆျာ ဟောင်သွတ်ꩻညာꩻ သွံပါꩻကဝ်းကျိုꩻသွူ။ မိဉ်ႏကျော်တန်ဆျာ ဟောင်သွတ်ꩻညာꩻ သွံပါꩻကဝ်းကျိုꩻသွူ။ ကဝ်းကျိုꩻသွံပါꩻနဝ်ꩻ သွံပါꩻ မိဉ်ႏသတင်ꩻနုံးဟောင် အလွေꩻသွတ်ꩻဝင်ꩻသီငါတဲ့နဝ်ꩻ ကယိုကနဝ်ꩻဒျာႏဝင်ꩻသီ သီတဝ်းနဝ်ꩻအဲင်ထောင်း မိဉ်ႏသတင်ꩻကျိုꩻ နဝ်ꩻမꩻ လိုꩻနာမ်ခန္ဓာတဲ့ အနုံးထီႏတဝ်းတဲ့နဝ်ꩻ နာမ်ခန္ဓာ အနုံးထီႏတဝ်းနယ်ဝင်ꩻတဲ့နဝ်ꩻ နာမ်ခန္ဓာနဝ်ꩻ အနုံးထီႏတဝ်းနယ်ဝင်ꩻ နဝ်ꩻလူႏဗာႏ ကဝ်းအကျိုꩻ တမုဲင်အကျိုꩻနဝ်ꩻ ကဝ်းအကျိုꩻ နဝ်ꩻမꩻ အွဉ်ႏသနီꩻနီတဂၤ ပရိုꩻမူးပနာသီး ကလူႏဒါႏသွံအကျိုꩻနဝ်ꩻတဲ့ သွံပါꩻနဝ်ꩻ သွံအကျိုꩻ သွံပါꩻနဝ်ꩻ 10 သွံပါꩻနဝ်ꩻ 10 အဝ်ႏတခေင်ႏကတၢၼ်ႇ အီႏထွူသွူမꩻ သွံအကျိုꩻ သွံပါꩻနဝ်ꩻ 10 မေႏအကျိုꩻ သွံပါꩻ မွိုးပါꩻ ကဝ်းအကျိုꩻ သွံပါꩻနဝ်ꩻ သွံပါꩻ သွံပါꩻ ငါးနုဲင်းသွံပါꩻနဝ်ꩻ နဝ်ꩻမꩻ သနီꩻထင်ꩻငါကဒါနဝ်ꩻ ကွိုင်ႏနေ။ ကွိုင်ႏနေနဝ်ꩻ နဝ်ꩻမꩻ ယိုတလဲင်ႏအီႏလန်းသွတ်ꩻ သွံတရာꩻနဝ်ꩻ ဝွေꩻစံꩻယိုသွတ်ꩻလန်းသွံတရာꩻတဲ့နဝ်ꩻ နဝ်ꩻမꩻ ပေကဒေါ့ꩻဒါႏ နီတဂၤ ပရိုꩻမူးပနာသီး ဟန်ႏသနီꩻတယိုနဝ်ꩻ နီကလူႏ နီကတန် နီကမာꩻဗာႏ ကုသိုလ်အစွိုးစွိုး အမျိုꩻမျိုꩻ အဒဝ်ဒဝ် အဝ်ႏပြု ဟန်ႏသနီꩻ နီကလူႏ နီကတန် နီကမာꩻကုသိုလ်ဖုံႏ ယူႏလꩻ သေနာႏတဝ်းဝင်ꩻနဝ်ꩻ နဝ်ꩻမꩻ ဟန်ႏသနီꩻ မွူးနီꩻထွူမွူးနီꩻ မꩻအကိုနဝ်ꩻဝေꩻ နီကျိုꩻလိုꩻ နီလူႏဝေꩻ ဖရာꩻသွံဖြူ နီကပ်လူႏဝေꩻ ဝေꩻသံဃာႏသွံဗွာꩻနဝ်ꩻ လိုꩻမက ကပ်ပါသောင်ႏသေမျတ်ဖရာꩻကဝ်း နင်ꩻသားကဝ်း ထီမေႏအစွိုးစွိုး အမျိုꩻမျိုꩻ အဒဝ်ဒဝ် တနဝ်ꩻတဲင် နီတဂၤ ယိုတလဲင်ႏ ယသွတ်ꩻယသဝ်း သွံတရာꩻတဲင်တွော့ꩻ မိဉ်ႏနာꩻတဲ့ တနာꩻဗာႏကဒုံနဝ်ꩻ အမꩻ ယသွတ်ꩻအသဝ်းတဲ့သွူ။ ယိုတလဲင်ႏ ဝွေꩻစံꩻ ယသွတ်ꩻနေသောင်ႏ ကဗျာလင်္ကာႏတဲ့ နီတဂၤမူသီး ဟန်ႏသနီꩻ ကသုင်ꩻဒါႏ အဝ်ႏခွီခွီနဝ်ꩻတဲ့ ကအီႏဒါႏကူꩻစိုꩻ တရာꩻလင်္ကာႏယိုတဲ့ အွဉ်ႏခွီအူႏတနဝ်ꩻနဝ်ꩻ ဟန်ႏသနီꩻ ထောꩻယာႏဆာယာႏနဝ်ꩻ နဝ်ꩻမꩻတအူႏဒွိုန်းတဲ့ အထင်ႏသေလဝ်း။ တန်ꩻကျက်လာခါ တန်ꩻကျက်လာခါ ကပ်သံဃာႏ ကပ်သံဃာႏ တန်ꩻကျက်လာခါ ကပ်ပါသံဃာႏ တန်ꩻကျက် သမ္ပါသံဃာ။ တန်ကျတ်ငါခါ ကပ္ပါသံဃာ။ တန်ကျတ်ငါခါ ကပ္ပါသံဃာ။ ရေတွိုင်ꩻယံအောင် ဆောင်တွိုင်ꩻထွာငါ။ ရေတွိုင်ꩻယံအောင် ဆောင်တွိုင်ꩻထွာငါ။ ကုသိုလ်မျိုꩻဆာ ယံလာလွေꩻဗာႏ။ ဗာႏ။ သကုယူႏ ကံလူသံဃာခါ။ သကုယူႏ ကံလူသံဃာခါ။ ရေမာꩻလွေꩻစနဝ်ꩻ ဗွေႏသံဃာတဲ့ ကံလူဗာႏလဲ။ လာတန်ကျတ်ခါ ကျိုꩻအာမင်္ဂလာ။ လာတန်ကျတ်ခါ ကျိုꩻအာမင်္ဂလာ။ ရန်သူငါမျိုꩻ ကံသူစွုမ်ႏဖြာꩻ။ ရန်သူငါမျိုꩻ ကံသူစွုမ်ႏဖြာꩻ။ လွဉ်ခန်ဒါန ပြေဝလွိုင်ꩻဗာႏ။ ဒါန ပြေဝလွိုင်ꩻဗာႏ။ ခြွိုင်ꩻသန်ꩻဩ ခွေနောထင်ꩻငါငါ။ ခြွိုင်ꩻသန်ꩻဩ ခွေနောထင်ꩻငါငါ။ နဝ်ꩻမꩻ သနီꩻနီတဂၤမူသီး ကလူႏကတန်စနဝ်ꩻတဲ့ လွဉ်ခန်ဒါနဖုံႏတဲ့ ဖေႏနေးကလွိုင်ꩻ ဖေႏနေးကခွေ ဖေႏနေးကဖြာꩻ ဖေႏနေးကထင်ꩻထိုထဲင် မွူးနီꩻမျတ်လာ နီခါမင်္ဂလာ။ မျတ်လာ နီခါမင်္ဂလာ။ စေတနာဗွာဖြူꩻ ကံလူဖရာꩻ။ စေတနာဗွာဖြူꩻ ကံလူဖရာꩻ။ သံဃာတောႏမြတ် ရေမတ်လူဗာႏ။ သံဃာတောႏမြတ် ရေမတ်လူဗာႏ။ မက္ခိုတာႏ ထွာဗာႏကုသိုလ်ခါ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 ။ မွူးနီꩻမျတ်လာ မျိုꩻခါဖြစ်ဗာႏ။ မွူးနီꩻမျတ်လာ မျိုꩻခါဖြစ်ဗာႏ။ မင်္ဂလာအတွက် ဆောင်ရခုံမာ။ ဆောင်ရခုံမာ။ ကုသိုလ်ဒါန ကျိုꩻလွေꩻဗာႏ။ ကျိုꩻလွေꩻဗာႏ။ တကျိုꩻသက် တိုꩻတက်ထင်ꩻငါငါ။ တကျိုꩻသက် တိုꩻတက်ထင်ꩻငါငါ။ ဟန်သနီꩻအတွက် ဆောင်ရက်မာꩻဗာႏ။ ဟန်သနီꩻအတွက် ဆောင်ရက်မာꩻဗာႏ။ တေချာတန်ပေႏ ဝွန်ႏကီစွုမ်ႏဖြာꩻ။ တန်ပေႏ ဝွန်ႏကီစွုမ်ႏဖြာꩻ။ သွꩻကျင်ꩻဖူးဝေး နီဝွေꩻအာတာႏ။ သွꩻကျင်ꩻဖူးဝေး နီဝွေꩻအာတာႏ။ ခြွိုင်ꩻသန်ꩻဩ ခွေနောစွုမ်ႏဖြာꩻဖြာꩻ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 ။ သာဓု။ သာဓု သာဓု သာဓု။ ဗွေႏစင်ꩻဖေႏ ဟော်တရာꩻ ဗွေႏစင်ꩻဖေႏ အရန်းပင်လောင်ꩻ လွဉ်ထင်ꩻတက္ကသိုလ် ကလုံကမသီး အိုလီဖုံႏ ဝေးဖုံႏ ခမ်းချာအဝ်ႏတဲ့ လိတ်လိုꩻကျောင်ꩻ အထီးတန်အောင်၊ လိတ်လိုꩻလမ်း အထီးတန်အောင်၊ လွဉ်ထင်ꩻတက္ကသိုလ် ဗွေႏစင်ꩻဖေႏဆောင်ရွက်ဖေႏ ဟန်ႏနီꩻ အဘိဓမ္မာအခါတော်နေ့ မန်းခမ်းမှာ ဝေဖရာကောင် အဘိဓမ္မာ ထွူလွေꩻ သုတ်လွေꩻ သဝ်းလွေꩻ ဟန်ႏနီꩻ မွူးရဝ်ꩻ ဝေဖရာ ကအဝ်ႏတဝ်း တဝ်းတင်ႏသာခမ်း အီႏကျွမ်းလမ်း လိုꩻခမ်း နဲထာꩻကျောင်ꩻ ထုဲင်ꩻထုံးစံႏနဝ်ꩻ မွူးရဝ်ꩻနီꩻနဝ်ꩻ လောင်ꩻသောင်ꩻစဝ်း လောင်ꩻသောင်ꩻသုခသိန်း လောင်ꩻသောင်ꩻ ကျိုꩻထုံးဝေဖရာႏ မꩻစံႏကျောင်ꩻနဝ်ꩻ ခံႏ လွိုꩻနားရီႏရဝ်ꩻ ခံႏလောင်ꩻငါဖရာႏ ပုန်နေင်ႏနဝ်ꩻ ပုန်နေင်ႏနဝ်ꩻ လိုꩻအာ ကိုဗစ်မꩻ ဗာႏကိုဗစ်တဲ့ ဝွေꩻလွꩻနဝ်ꩻ ယွူးဒွိုန်းကိုဗစ် ကိုဗစ်မော့ꩻတော့ထန် မမုဲင် ယွူးကိုဗစ် လွꩻထန်ကျောင်ꩻ ယွူးကိုဗစ် မမုဲင် ယွူးကိုဗစ် ကိုဗစ်မော့ꩻတော့ထန် နဝ်ꩻမꩻ မိဉ်ႏဒေါ့ꩻလာ လာငါ 21 လပိုင်း พฤศจิกายน วันที่ 6 တထိန်ႏဗွေႏစံႏ ကျောင်ꩻမခံႏ တထိန်ႏ နဝ်ꩻမꩻ မိဉ်ႏမꩻထင်ႏ တလူႏမွူး တလူႏမွူး တစွိုꩻတမွူး တမွူး တစွိုꩻ တစွိုꩻတမွူး วันที่ 6 วันอาทิตย์ที่ 6 တနင်္ဂနွေနီꩻ 6 ရက် 11 လပိုင်း 2022 ဒွိုန်းနဝ်ꩻ မော့ꩻခွဲးဝွင်ꩻတလဲင်ႏ တဒါႏဒျာႏ ပဒေသာဝွို့ ထုံမော့ꩻကနဝ်ꩻ မိဉ်ႏအဝ်ႏတဲ့ ထုံထင်ႏလာတဲ့ ဗွေႏစံႏကျောင်ꩻနဝ်ꩻ ဖေႏကျောင်ꩻနဝ်ꩻ အီႏဆွိုး ပငါပရာꩻတဲ့ ဗွေႏစံႏကျောင်ꩻ ကမာꩻတဲ့ကျောင်ꩻ ပထုမ်ဌာနီနဝ်ꩻ ကျောင်ꩻဗာႏကောင်း ဒဲဉ်ဗာႏလဲ့ အဝ်ႏ 23 29 စွိုꩻ ထုံမိဉ်ႏထင်ႏအဝ်ႏ 30 မဟာနိမ္ဗတာနိယ နီစွိုꩻ သွံစွိုꩻ ထုံအဝ်ႏ 30 33 39 စွိုꩻ မော့ꩻခွဲးတထိန်ႏကျောင်ꩻဗာႏကောင်း ကွိုန်ဝွေꩻတဲ့ ထုံတဲ့ပန်းချောက် တဲ့ပန်းချောက် တဲ့မိုင်းကောင် တဲ့မိုင်းကောင် ကောင်းလို့ တဲ့ ကောင်းလို့ ထုံ တဲ့ ဆန္ဒပြ တဲ့ကျောင်ꩻတဲ့ အကျောင်ꩻ တန်ကို လိုꩻခုန် ကွိုန်တဲ့ကျောင်ꩻတဲ့ တဲ့နမ်းငါပရာꩻ တဲ့စွိုꩻငါပရာꩻ မꩻတဲ့ကျောင်ꩻမခံႏ ကလိုꩻကမာꩻပုန်နေင်ႏ မꩻပဒေသာဝွို့ ထုံတဲ့မော့ꩻ လာဒျာႏ วันที่ 6 พฤศจิกายน 11 လပိုင်း 11 လပိုင်း နဝ်ꩻမꩻ နဝ်ꩻကျောင်ꩻငါပရာꩻ နဝ်ꩻမꩻဟန်ႏနီꩻ အဆန်းသုတ်အနေႏ ဗွေႏစံႏသီး စံႏသီးတန်ဒျာႏ သင်္ခါရဝေꩻ သင်္ခါရဝေꩻ ဗွေႏစံႏ ကလိုꩻကမာꩻသီးကျောင်ꩻ မိဉ်ႏထီႏဗာႏ ကလိုꩻကမာꩻသီး ထင်ႏလူႏထင်ႏတန် သေလူႏသေတန် ဗွေႏစံႏသီး ထင်ႏရေꩻဒျာႏ ဗွေႏစံႏသီး သꩻကရေꩻအတွိုင်ꩻ ဗွေႏသီး သꩻကရေꩻအတွိုင်ꩻ ကလိုꩻကမာꩻသီးတဲ့ ယံကတိုꩻတက် ယံကအဝ်ႏမျန်ႏ ထင်ႏထိုတဲ့ တမဲနီဆာသီး မဂ္ဂဌာနသောင်တကာႏ သုရိသုသာတဲ့ ပတိတ် ဆာဝိပါ အိုသောင်းနတ် လူႏဒုံကောနီလမ်း ဒုံကောနီနမ်း ဒုံကောနီလမ်း ဒုံကောနီ ဒုံနီကောင်း အမမွိုးသရာ ဖါသရာ သုဝေးသရာ ကမ္ဘာဝေးဝိပါ အမျတ်သူတို့ မိသူမသူတို့ အမျတ်သူတို့ တခြားဒီတော့ ဆာဝိပါ သွဉ်းနေကဆုတောင်းพัฒนาနေက ယိုနဝ်ꩻ သေဝေးဆုတောင်းမင်္ဂလာသီး ဆာကီဝေးအမျတ်သီး သုဝေးဝေးတန်သီး ကလွဉ်လူကလွဉ်တန် ဒါအနုဒါလုထု ကကသွဉ်းလောင်ဒါဒဲန်ကွာ အနိအသာ တောင်းကြတာပေကမာꩻဗာႏကုသိုလ် ကကျိုးလိုရာဒါနကာ ကအဝ်ႏအလုံးလုံး ဒုံသီးဒုံသာက ယူရုံးတဘုံ သွဉ်းတန်ကတူတဲ့ ကခုမူနာ နလုံတောင်းနာဗာႏကလေး ကကျိုးမကကုံတာ မဖက်ချာ ကကျိုးမဖက်ချာ ဒါန ဒါန ဆုတောင်းနော် ဗန္တေ ဩဝေးကျောင်းသံဃာ မယံသန္တိတကာဟနိယော သံဃာဝတ္တဒုက္ခတော သံဃာဝတ္တဒုက္ခယော နောယံဝတ္တံ သံဃာဝတ္တဒုက္ခယော နောယံဝတ္တိ သံသီးချုပ်ဝေးနေနဝ်ꩻတဲင် တိသရဏေန သဟ သင်္ဃသီလံ ဖရာတရာသံဃာ ရတနာမြတ်သုံးဆူး သံသီးတကာႏကိုနေအာဘုံ သံသီးတကာႏကိုနေအာဘုံ သင်္ဃသီလံ သီလငတ်ပါးယော သံသီးကိုနေသောတေ သီလကုသိုလ်ကံ စေတနာ ဟန်ႏနေအသာသံဃာ သံသီးလောအာထုပ်သာသာ ခရံကဒံသာဒါနကွေ ဟံသနိယော နေတောင်ပုပ္ပမုံသာ ပရစေတနာကောကောကော စေတနာကံလွန်ပေါ်ပေါ်ထံ လွန်လိုတံကံ အာဟာရမျန်ꩻ လောင်းယိန်းခါꩻ ခွိုန်းကားတဲ့ရိုꩻစာꩻ ကောက်ပဲမျိုꩻ အာဟာရတဲ့မျိုꩻတဲ့ သေနာႏဒါသကုသိုလ်ကံ စေတနာႏ ခွေကျောင်းသံဃာႏ အတွက်ကျော်ꩻ သန္တိသဘောဓိ မတ်ပါꩻ ခွေကျောင်းသံဃာႏ လိုꩻသွင်ယံထွား လိုꩻသွင်ကရာခါယံလာ သန္တိကောမူႏ နေတုံပုပ္ပမုဒ္ဒ ပရစေတနာႏ သဗ္ဗသမယ နန္အာ ကလပ်ကလိုပပန် နဝကမ္မ ဒါနကုသိုလ်ကံ စေတနာႏ ကငေးဩ နဝ်ꩻမꩻတဲင်တွော့ꩻ ဝေဒနာႏ ကဟောယေရာ တရာꩻယော သန္တိမောက္ခော တလုံသွင် ခွန်ယောတွမ်ႏနင် သောသောသာ သန္တိကနာႏပါꩻ ဓမ္မဒါနကုသိုလ်ကံ စေတနာႏ ဟန်ႏနီꩻအသာႏကျုံႏကံႏကို ခွိုန်းကားတဲ့ယောနင်ꩻ သံကျက်ပွယ်ꩻ ဒါနယံအောင်ႏမျင်ꩻ ပသေ့ဖုံႏမတ် ကပတ်ဖြူꩻ ကာယဒါနကုသိုလ်ကံ စေတနာႏ ကငေးဩ ခွိုန်းကားတဲ့သော နိသန္တိကနာႏပါꩻ ဒါနကုသိုလ်ကံ စေတနာႏ အမျိုꩻမျိုꩻ အဒဝ်ဒဝ် ဟန်ႏနီꩻအသာႏယိုခါꩻ အကျိုးကရောနဝ်ꩻရာꩻ တေသဟန်ႏနီꩻယောခါꩻ တေသယောနာယောခါꩻ မꩻလွေꩻ သန္တာဝဋ္ဌဒုက္ခသော သန္တာဝဋ္ဌဒုက္ခယောနောယံမထံ အကျိုးရောနဝ်ꩻယံနာ် တေသဟန်ႏနီꩻမသငါ ဝေဒံဓမ္မကံဥပ အန္တရာယ်ငါကံရသူ သန္တိတေတု သန္တိတေတုံ သာယု အောင်ကုသိုလ် ဘက်ယံသံဃာသုံးဘဝ နန္တဒုက္ခယံမတု မဂ်ဖော်တဖော် ကနိဗ္ဗာန် နဝ်ꩻလဲ့နင်ꩻ မဉ္ဇဗေနိသန္တိကလာမ ကရေငွေတောင်သံဃာဩ ယောယောရနခါ ယံနဝ်ꩻလဲ့နဝ်ꩻ ယောယောရနခါ ပတ္ထနာလဲ့သူပေါင်း သို့တောင်းလဲ့သူဇာ နိသန္တိဝေဒနာလီ လိဒုက္ခ အနိအတာ နိသန္တိကမ္မပါဒနာ ကတကမ္မသုံးပန် ဩဇာ အလိုဇာဝတ္ထု အကျိုးကျိုး အတောင်းတောင်း နယောဂါ နိသုတ္တဇာ ကာယနိသန္တိနံတောင် ကောတောပတိတေဇာ နိသန္တိယောတဲ့ ကိုသောလိုကသုန်သင်ပတိတေဇာ နိသန္တိယောတဲ့ တိတိဇာယိုဗျာမ တိကျဗျာမ ဒေဝယိုသနံ ကိုသောအမြ အမြသာနိမသွါသွါ မာသာပိသာဝသမ္ဘာ သာရိယခတောတရာ မြတ်သံဃာဖူးဝေးပေါင်း လိုလမ်းလိုကျောင်း အလုံးလို ကိုသောအမြ အမြသာနိမသွါသွါ အရက္ခယသောကအောဒါ မသာနောဝနိသန္တိမော ဒေသနနိသန္တိဖာ သုသောသဟကသောပေပေါင်း လိုလမ်းလိုကျောင်း အလုံးလို ကိုသောအမြ အမြသာနိမသွါသွါ ဗုဒ္ဓဘာသာခါ သုသောအသနိ ကထုံရောက်တာ ဘုံဘဝသနိဘုံနဲ့ ကိုသောအမြ အမြသာနိမသွါသွါ သုသောဝဒနိသန္တိကျောင်း ဘုံဘဝသနိပေဒနိသန္တိနံ ဘုံဘဝသနိပေဒနိသန္တိဟော ဘုံဘဝသနိပေဒနိသန္တိရံပါ သေဟနဝ်ဓမ္မကိုဘုံကကောင်းတော် ကိုသောအမြ အမြသာနိမသွါသွါ သာဓု သာဓု သာဓု။ အမြ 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 နိထုဝဝံနောဗွေသော သာဓု သာဓု သာဓု။ ကုသိုလ်အမြ အမြ အမြ သေထူႏဗာႏဝင်ꩻနောဝ် ဗွေႏသီးဩ။ သာဓု သာဓု သာဓု။ ကုသိုလ်အမျှ အမျှ အမျှ သေထူႏဗာႏဝင်ꩻနောဝ် ဗွေႏသီးဩ။ သာဓု သာဓု သာဓု။ ဩကာသ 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 ကာယကံ ဝစီကံ မနောကံ ကံတန်သွံပါꩻ သဗ္ဗပညို သွဉ်းသီးပဲစ်မာႏ မိဉ်ႏအဝ်ႏဒါႏလဲ့ ယံထဲဟူဝင်ꩻ ယံတင်ညာယွတ် ကွပ်ဖေႏစေတနာ သဒ္ဓါသင်ꩻဗွာ သုခရွုမ်ꩻထူႏ ကဒူႏကီယွန်တန် ဝဲထင်ႏဝေခွင်ꩻ ဗလဲင်နီလဲင် သွံလဲင်ထွူတဲင် သန္တောဟောသိ သီလေပရာ တရာꩻသံဃာႏ ရတနာမြတ်သွံဆူꩻ ဝဲထူႏသွူမွေးဩ။ မာ တေ ဘဝတ်ဝန္တရာယို သုခီ ဒီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဍ္ဎန္တိ အာယု ဝဏ္ဏော သုခံ ဗလံ။ ဩဃသာသနံ သီလံ သေတတု လောက